မိဘပြည်သူပရိသတ်အပေါင်းတို့အားလုံး ဂါရဝပါ။ အေနု ရခိုင်သက္ကရာဇ် 1387 ခု၌ ကဆုန်လပြည့်ကျော်စေ့ရက်၊ ခရစ်နှစ် 2025 ခု၌ မေလ 21 ရက် ဗုဒ္ဓဟူးနေ့ RK Present Media က မိုးထပိုင်းသတင်းတိကို စတင်ထောက်လွှင့်တင်ဆက်ပေးတော့ဖို့ ဖြစ်ပါရေ။ အေနေ့ မိုးထပိုင်းသတင်းတိကိုလည်း အကျွန် စံသိန်းနုနဲ့အတူ အကျွန် မယုစင်ရို့က တာဝန်ယူတင်ဆက်ပေးတော့ဖို့ဆို ဖြစ်ပါရေ။ ဟုတ်ပါရေ မမယုစင်။ အကျွန် ဘက်သို့ ယဟန်နေ့ရဲ့ ပြည်တွင်းသတင်းတိကတော့ ကျောက်ဖြူမှာ စစ်ကောင်စီ ကရိယာယ်လေတပ်တိကို အသုံးပြုပနာ အသစ်အပြောင်း ထိုးစစ်ဆင်တိုက်ခိုက်လို့ ဟန်နေပါရေ။ 4 လ အတွင်း အာရက္ခတပ်တော် AA ပြောင်းလွှတ်ပြီးခါရေ စစ်သုံ့ပန်းတိနဲ့ သုံ့ပန်းမိသားစုဝင် 1000 ကျော်အထိ ဟိန်းလာနေရေ သတင်းတိ ဖြစ်ခဲ့ပါရေ။ မမယုစင် ဘက်သို့ ယဟန်နေ့ သတင်းတိကိုလည်း တစ်ခေါက် ပြောပြပေးပါလား။ ဟုတ်ပါရေ မစံသိန်းနု။ အကျွန် ဘက်သို့ ယဟန် နေ့ရေ ပြည်ပသတင်းတိကတော့ ဗန်းမော်မြို့ကို စိတ်ကူလာရေ စစ်ကောင်စီ စစ်ရဟတ်ယာဉ် နှစ် စင်းကို KIA ပစ်ချခပါရေ။ နောင်ချို မြို့ဟိ ရွှေစံ သတ္တုကုမ္ပဏီကို ပေါင် 500 ဗုံးတိနု စစ်ကောင်စီ တိုက်ခိုက်ခပါရေ။ ပါကစ္စတန်နု အိန္ဒိယရို့ မေလကုန်မှာ တပ်တိ ပြန်ရုပ်သိမ်းဖို့ သဘောတူညီခါရေ သတင်းတိ အပြင် အရာအားကစား သတင်းတိကို လည်း တင်ဆက်ပေးတော့ဖို့ ဟိန်းပါရေ။ အဂုယင်းစောအနေနု မ ဘက်သို့ ယဟန် နေ့ရေ သတင်းတိကို တစ်ခေါက်လောက် ပြောပြပေးပါမလား။ ဟုတ်ပါရေ မမယုစင်။ အကျွန် ဘက်သို့ ယဟန် နေ့ရဲ့ ပြည်တွင်းသတင်းတိထဲက အရင်ဦးဆုံး တစ်ပုဒ်ကို ပြောပြဖို့ဆိုကေ ကျောက်ဖြူမှာ စစ်ကောင်စီ ကရိယာယ်လေတပ်တိကို အသုံးပြုပနာ အသစ်အပြောင်း ထိုးစစ်ဆင်တိုက်ခိုက်လို့ ဟန်နေပါရေ။ ကျောက်ဖြူမြို့နယ်မှာ အေ ရက်ပိုင်းအတွင်း အကြမ်းဖက်ဖက်စစ် စစ်ကောင်စီစေ့ အာရက္ခတပ်တော် ထိန်းချုပ်ထားရေ နေရာတိကို ကရိယာယ်လေတပ်တိကို အလုံးစုံ သုံးပနာ အသစ်အပြောင်း ထိုးစစ်ဆင်တိုက်ခိုက်လို့ ဟန်နေရေလို့ ဒေသခံတိက ပြောပါရေ။ ဧပြီလ 19 ရက်နေ့ ညခါကပါ လေကြောင်းကနေ တောက်လျှောက် ဗုံးကြဲပနာ စစ်ကြောင်းထိုးနေစေပါ။ အေနေ့ ညအချိန်တိ ကြဲတုန်းပါ ဂျက်နဲ့ကြဲလိုက်၊ ဒရုန်းနဲ့ ကြဲချလိုက် ယင်းပိုင် အဆက်မပြတ် လုပ်နေပါရေ။ ယပြီးကေ နေဗီတိက လည်း တိုက်ပွဲ ဖြစ်ပွားရာ နေရာတိကို တောက်လျှောက် လက်နက်ကြီးနဲ့ ပစ်ကူ ပေးနေပါရေလို့ ဒေသခံတိက ပြောပါရေ။ ဖက်စစ် စစ်ကောင်စီစေ့ လက်ဟင်း အမှတ် 32 ရဲတပ်ရင်းအနား၊ မန်းတပ်တောင်ရွာနဲ့ စက်မှုလက်မှုသင်တန်းကျောင်း အနားတစ်ဝိုက်ကို လေကြောင်းကနေ ဗုံးကြဲစေ လက်နက်ကြီးတိနဲ့ ပစ်ခတ်စေ ဖြစ်တယ်လို့ ဆိုပါရေ။ ယင်းအပြင် ပင်လယ်ပြင်ဟိ စစ်ကောင်စီ နေဗီက လည်း နှမ်းဖက်တောင် ကန်တိနဲ့ ပြိုင်းစည်ကေရွာဖက်တိကို လည်း လက်နက်ကြီးတိနဲ့ တောက်လျှောက် ပစ်ခတ်လို့ ဟိန်းနေပါရေ။ စစ်ကောင်စီ ယင်း လေကြောင်း လက်နက်ကြီး ပစ်ခတ်မှုတိကြောင့် ဒေသခံတိ ထိခိုက်မှု ဟိန်းမဟိန်းနဲ့ လူနေအဆောက်အအုံ ပျက်စီးမှုကိုတော့ အကျွန်တို့ RK Present Media က စုံစမ်းနေပါရေ။ ပြီးခါရေ မေလ 13 ရက် နေ့က လည်း စစ်ဘေးရှောင်တိ ဝင်ရောက် ခိုလှုံနေရေ ကျောက်ဖြူမြို့နယ် လိုက်ခမော်ရွာဟောင်း ဘုန်းကြီးကျောင်းကို စစ်ကောင်စီတပ်က ဒရုန်းနဲ့ ဗုံးကြဲချလို့ ဘုန်းကြီးကျောင်း မီးလောင် ပြာကျလာပါရေ။ အကြမ်းဖက်ဖက်စစ် စစ်ကောင်စီစေ့ ယာယီအပစ်ရပ်ကြောင်း သူရို့ကိုယ်တိုင် တိတိပ္ပယ် ထုတ်ပြန် ကြေညာထားကေလည်း သူရို့ ထုတ်ပြန်ချက်ကို သူရို့ကိုယ်တိုင် လိုက်နာမှု မဟိန်းပဲ ရခိုင်အပါအဝင် မြန်မာပြည်အနှံ့မှာ တော်လှန်ရေးတပ်ဖွဲ့ရို့ကို စစ်ကြောင်းထိုး တိုက်ခိုက်နေစေ အရပ်သားပြည်သူရို့အပေါ် လေကြောင်းကနေ ဗုံးကြဲတိုက်ခိုက်စေရို့ကို အဆက်မပြတ် ပြုလုပ်လို့ ဟိန်းနေစေလည်း ဖြစ်ပါရေ။ 4 လ အတွင်း အာရက္ခတပ်တော် AA ပြောင်းလွှတ်ပြီးခါရေ စစ်သုံ့ပန်းတိနဲ့ သုံ့ပန်းမိသားစုဝင် 1000 ကျော်အထိ ဟိန်းလာနေပါရေ။ အေ ခု 2025 ခုနှစ် ဖေဖော်ဝါရီလကနေ မေလအထိ 4 လတာ ကာလအတွင်း အာရက္ခတပ်တော် AA ပြောင်းလွှတ်ပြီးခါရေ တိုက်ပွဲကာလက ဖမ်းဆီးထိန်းသိမ်းခံ သုံ့ပန်းတိနဲ့ မိသားစုဝင် 1239 ယောက်အထိ ဟိန်းလာနေရေလို့ RK Present Media ၏ အချက်အလက် စုဆောင်းမှု မှတ်တမ်းတိအရ သိရပါရေ။ အာရက္ခတပ်တော် AA စေ့ အေ ခု 2025 ခုနှစ် ဖေဖော်ဝါရီလ ပထမအပတ်ကနေ လက်ဟိ မေလ 19 ရက်နေ့အထိ ပြောင်းလွှတ်ပေးလို့ ရရေ သုံ့ပန်းတိနဲ့ သုံ့ပန်းမိသားစုဝင် စုစုပေါင်း 1239 ယောက်ကို အခန်းအနားနဲ့တကွ ကောင်းကောင်းမွန်မွန် ပြောင်းလို့လွှတ်ပေးခစေ ဖြစ်ပါရေ။ အာရက္ခတပ်တော် AA စေ့ မြောက်ဦး မြို့သိမ်းတိုက်ပွဲအတွင်း ဖမ်းဆီးထိန်းသိမ်းထားခါရေ စစ်သုံ့ပန်းတိနဲ့ သုံ့ပန်းမိသားစုဝင်တိထဲက လွှတ်ပေးလို့ ရရေ သုံ့ပန်းနဲ့ မိသားစုဝင် 184 ယောက်ကို မေလ 19 ရက်နေ့မှာ လွှတ်ပေးခါရေပိုင် မောင်တောမြို့သိမ်းတိုက်ပွဲအတွင်း လက်နက်ချ အလင်း ဝင်ရောက်လာရေ စစ်ကောင်စီတပ်ဖွဲ့ဝင် 32 ယောက်ကိုလည်း မေလ 19 ရက်နေ့မှာ ပြောင်းလို့ လွှတ်ပေးခပါရေ။ ယင်းအတူ မေလ 18 ရက်နေ့မှာ ကျရောက်တဲ့ ဘူးသီးတောင်မြို့သိမ်းတိုက်ပွဲ တစ် နှစ်ပြည့် အထိမ်းအမှတ် အနေနဲ့ တိုက်ပွဲအတွင်း ဖမ်းဆီးထိန်းသိမ်းထားခါရေ စစ်သုံ့ပန်းမိသားစုဝင်ထဲက လွှတ်ပေးလို့ ရရေ သုံ့ပန်းမိသားစုဝင် 314 ယောက်ကို အာရက္ခတပ်တော် AA က ပြောင်းလို့ လွှတ်ပေးခပါရေ။ ယင်းအတူ မင်းပြားတိုက်ပွဲအတွင်းက ဖမ်းဆီးရမိခါရေ စစ်သုံ့ပန်းတိအထဲက ပြောင်းလွှတ်ပေးလို့ ရရေ စစ်သုံ့ပန်းတိနဲ့ မိသားစုဝင် 225 ယောက်ကို မေလ 16 ရက်နေ့က ၎င်း၊ နောက်ထပ် ပြောင်းလွှတ်ပေးလို့ ရရေ 190 ယောက်ကို ဧပြီလ 13 ရက်နေ့မှာ ကောင်းကောင်းမွန်မွန် ပြောင်းလို့ လွှတ်ပေးခပါရေ။ ယင်းအတူ အာရက္ခတပ်တော် AA စေ့ ဖေဖော်ဝါရီ တတိယအပတ်နဲ့ ပထမပတ်အတွင်း ပြောင်းလွှတ်ပေးလို့ ရရေ စစ်သုံ့ပန်းတိနဲ့ မိသားစုဝင် 314 ယောက်ကို ပြောင်းလွှတ်ပေးခပါသေးရေ။ ယ ပြန်လွှတ်ပီးခါရေ စစ်သုံ့ပန်းတိနန့် မိသားစုဝင် 1239 ယောက်ကို အာရက္ခတပ်တော်က ကောင်းကောင်းမွန်မွန် ကျွေးမွေးစောင့်ရှောက်ပီးကေ အခန်းအနားနန့်တကွ ပြန်လွှတ်ပီးခါစွာ ဖြစ်တေပိုင်။ ပြန်လွှတ်ပီးရေ အချိန်မှာလည်း လမ်းခရီး အပါအဝင်ကို တွက်ပနာ လမ်းစရိတ်တိ ပီးအပ်ပီးကေ ပြန်လွှတ်ပီးခါစွာ ဖြစ်တေလို့ ပြန်လွတ်မြောက်လာရေ လူတိ ပြောဆိုချက်အရ သိရပါရေ။ ယင်းအတူ အာရက္ခတပ်တော် AA စွာ တိုက်ပွဲကာလအတွင်း ဖမ်းဆီးရမိထားရေ နောက်ထပ် ထောင်ချီရေ ဖက်ဆစ်စစ်ကောင်စီတပ်ဖွဲ့ဝင်တိနန့် သူတို့မိသားစုဝင်တိကို လက်ဟိအချိန်ထိ ကောင်းကောင်းမွန်မွန် ကျွေးမွေးစောင့်ရှောက်ထားလို့ဟိုင်ကြောင်း ဓာတ်ပုံနန့်တကွ ထုတ်ပြန်ထားလို့ဟိုင်ပါရေ။ ယင်းအပြင် တစ်ဖက်မှာလည်း ဖက်ဆစ်စစ်ကောင်စီစွာ ယင်းအာရက္ခတပ်တော်ဘက်မှာ ဖမ်းဆီးထိန်းသိမ်းခံထားရရေ သူတို့တပ်ဖွဲ့ဝင်တိနန့် မိသားစုဝင်တိကို ရည်ရွယ်ချက်ဟိုင် ဗုံးကြဲတိုက်ခိုက်စွာတိ လုပ်ဆောင်လို့ဟိုင်နေစွာကြောင့် ရာနန့်ချီရေ စစ်သုံ့ပန်းတိနန့် မိသားစုဝင်တိမှာ အစုလိုက်အပြုံလိုက် သေဆုံးဒဏ်ရာရဟိုင်ခါကြောင်းလည်း အာရက္ခတပ်တော်၏ ထုတ်ပြန်ချက်တိအရ သိဟိုင်ရပါရေ။ ကောင်းပါပြန်ပါ စဲ့သီးနု။ ကျွဲမတို့ ရဟိနီရေ ပြေပါသတင်တိထေက ယွင်စုံတပေါက်နေနော်။ ဗန်းမော်မြို့ကို စိတ်ကူလာရေ စစ်ရဟတ်ယာဉ်နှစ်စင်းကို KIA ပစ်ချခါပါရေ။ ကချင်ပြည် ဗန်းမော်မြို့ကို စိတ်ကူလာရေ အကြမ်းဖက်စစ်ကောင်စီ စစ်ရဟတ်ယာဉ်နှစ်စင်းကို မေ 20 ရက်နေ့မှာ ကချင်လွတ်လပ်ရေးတပ်မတော် KIA နန့် မဟာမိတ်ပူးပေါင်းတပ်ဖွဲ့တို့က ပစ်ချနိုင်ခါရေလို့ KIA ပြန်ကြားရေးတာဝန်ခံ ဗိုလ်မှူးကြီးနော်ဘူက သတင်တိကို အတည်ပြုပြောဆိုထားပါရေ။ မေ 20 ရက်နေ့ နီခေါင် 1 နာရီကျော်လောက်က လနက်ချီလို့ တိုက်ပွဲပြင်းထန်နေရေ ဗန်းမော်မြို့ဟိ စစ်ကောင်စီ စကခ 21 တပ်စခန်းကို စိတ်ကူဖို့လာရေ စစ်ကောင်စီ စစ်ရဟတ်ယာဉ်နှစ်စင်းထေက သုံးစင်းကို KIA ပူးပေါင်းတပ်ဖွဲ့တို့က ပစ်ချခါစွာမှာ တစီးက ရွှေဘိုမြို့မှာ အရေးပေါ် ဆင်းသက်ခါရပြီးကေ နောက်ထပ်တစီးကတို့ခါ ဧရာဝတီမြစ် အနောက်ဖက်ခမ်း KIA တပ်ရင်း 5 နယ်မြေတိုထဲမှာ မီးလောင်ပြာကျခါရေလို့ ဆိုပါရေ။ အဆိုပါ ပျက်ကျလာရေ စစ်ရဟတ်ယာဉ်ထဲမှာ စစ်ကောင်စီ စစ်တပ်လေယာဉ်မှူးဖြစ်တေ ကိုမျိုးသန့်အောင် သေဆုံးခါရေလို့ KIO က ထုတ်ပြန်ထားပါရေ။ အလားတူ 2021 ခုနှစ် မေလ 3 ရက်နေ့ကလည်း ကချင်ပြည် မိုးမောက်မြို့နယ် မြို့သိမ်းတောင်ကုန်းလုံးအကြား စစ်ကောင်စီ Mi-35 တိုက်လေယာဉ်တစင်းကို ကချင်လွတ်လပ်ရေးတပ်မတော် KIA က ပစ်ချခါရာ ရဟတ်ယာဉ်မှူး ဗိုလ်မှူးကျော်ဇေယျထွန်း၊ ဗိုလ်ကြီးသန်းထွန်းနန့် အုပ်ခွဲတပ်ကကြီး ကျော်စွာအောင်တို့ သုံးယောက် သေဆုံးခါကြောင်းလည်း သိရပါရေ။ ဆက်လက်ပြီးကေ နောင်ချိုမြို့ဟိ ရွှေစံသတ္တုကုမ္ပဏီကို ပေါင် 500 ဗုံးသီးနန့် စစ်ကောင်စီ တိုက်ခိုက်ခါပါရေ။ PSLF/TNLA အုပ်ချုပ်နယ်မြေ နောင်ချိုမြို့နယ်ဟိ ရွှေစံသတ္တုကုမ္ပဏီကို တိုက်ပွဲဖြစ်ပွားခန်းမဟိပင် စစ်ကောင်စီက လေကြောင်းကနေ ပေါင် 500 ဗုံးသီးနန့် ကြဲချတိုက်ခိုက်ခါရေလို့ တအာင်းအမျိုးသားလွတ်မြောက်ရေးတပ်မတော် TNLA က မေလ 20 ရက်နေ့မှာ သတင်ထုတ်ပြန်ထားပါရေ။ ထုတ်ပြန်ချက်မှာ ဖက်ဆစ်စစ်ကောင်စီစွာ မေလ 1 ရက်နေ့ နီခေါင် 12 နာရီခွဲလောက်မှာ နောင်ချိုမြို့နယ်ဟိ ရွှေစံသတ္တုကုမ္ပဏီကို ပေါင် 500 ဗုံးသီးနှစ်လုံး ကြဲချတိုက်ခိုက်ခါလို့ ကုမ္ပဏီမှာ အသုံးပြုနေရေ ဘက်ဖိုတစီး၊ သတ္တုထုတ်စက်တလုံး၊ စက်ပစ္စည်းတိ ထားရေ ဂိုဒေါင်တလုံးနန့် နောက်ထပ် စက်ပစ္စည်းအများအပြားလည်း ပျက်စီးလောပနာ တရုတ်ယွမ် 1 သန်းကျော် ပျက်စီးဆုံးရှုံးလောကြောင်းလည်း ဖော်ပြထားပါရေ။ အလားတူ မေလ 16 ရက်နေ့ ညစာ 5 နာရီခွဲကလည်း ဖက်ဆစ်စစ်ကောင်စီစွာ တိုက်ပွဲဖြစ်ပွားခန်းမရှိရေ နောင်ချိုမြို့နယ် ရတနာသိင်္ဂီရွာအနားကို ဂျက်ဖိုက်တာနန့် ပေါင် 250 ဗုံးသီး ခြောက်လုံးတိတိ လာရောက်ကြဲချတိုက်ခိုက်ခါကြောင်း ဆိုပါရေ။ အဆိုပါ အကြမ်းဖက်စစ်ကောင်စီစွာ မေလ 6 ရက်နေ့ကပင် 31 ရက်နေ့ထိ 25 ရက်တာ အပစ်ရပ်စဲဖို့ သက်တမ်းတိုးထားကေလည်း တော်လှန်ရေးတပ်ဖွဲ့တိ ထိန်းချုပ်ထားရေ မြို့နယ်တိကို မြေပြင်ထိုးစစ်ဆင်စွာ လက်နက်ကြီးပစ်ခတ်စွာနန့် လေကြောင်းတိုက်ခိုက်စွာတိကို ရည်ရွယ်ချက်ဟိဟိ နေ့စဉ်တိုက်ခိုက်လို့ဟိနေပါရေ။ အရာတပုဒ်အနေနန့် ပါကစ္စတန်နန့် အိန္ဒိယတို့ မေလကုန်မှာ တပ်တိ ပြန်ရုပ်သိမ်းဖို့ သဘောတူခါပါရေ။ ပါကစ္စတန်နန့် အိန္ဒိယတို့ နှစ်ဖက်အပြင် တပ်စွဲထားရေ နယ်စပ်ကနေ မေလကုန်လောက်မှာ တပ်တိကို ပြန်ရုပ်သိမ်းဖို့ သဘောတူညီခါခဲ့တေလို့ ပါကစ္စတန် နယ်စပ်လုံခြုံရေး အကြီးတန်းအရာရှိတဦးက AFP ကို မေလ 20 ရက်နေ့မှာ ပြောကြားခါပါရေ။ အိန္ဒိယနန့် ပါကစ္စတန်တပ်တိစွာ မကြာခင်က ဖြစ်ပွားခါရေ ပဋိပက္ခနန့် ပတ်သက်လို့ နှစ်ဖက်တပ်စွဲထားရေ ကက်ရှ်မီးယားဒေသကနေ တပ်တိကို တဖြည်းဖြည်း ဆုတ်ခွာဖို့ သဘောတူညီခါခဲ့စွာ ဖြစ်တေလို့ အရာရှိက ဆိုပါရေ။ ကုန်ခါရေလက အိန္ဒိယအုပ်ချုပ်တေ ကက်ရှ်မီးယားဒေသမှာ ပါကစ္စတန်က ကျောထောက်နောက်ခံပြုထားရေလို့ အိန္ဒိယတပ်စွဲထားရေ သေနတ်သမားတိက ခရီးလမ်းတိကို အကြမ်းဖက်တိုက်ခိုက်မှုဖြစ်ပြီးနောက် 4 ရက်အကြာ နှစ်နိုင်ငံပဋိပက္ခမှာ လူပေါင်း 70 ကျော် သေဆုံးခါပါရေ။ နောက်ပိုင်းမှာ အမေရိကန်သမ္မတ ဒေါ်နယ်ထရမ့်က အပစ်အခတ်ရပ်စဲကြောင်း ကြေညာပြီးနောက် လေကြောင်းအပြန်အလှန် တိုက်ခိုက်မှုအပါအဝင် စစ်ရေးအရ ထိပ်တိုက်ရင်ဆိုင်မှုတိ ပြီးဆုံးခါပြီးကေ နောက်တဆင့်အနေနန့် တပ်တိကိုပါ ရုပ်သိမ်းဖို့ သဘောတူညီခါခဲ့စွာ ဖြစ်ပါရေ။ ဟုတ်ပါရေ မမေယိုစွာ၊ အခုတခါမှာတော့က အားကစားသတင်တိဖက်သို့ အလှည့်ပေးခဲ့ပါမယ်။ လာဖို့ရာသီမှာ အေဂျက်စ်ကို မန်ယူနည်းပြဟောင်း တန်ဟက် တာဝန်ယူဖို့ဆိုရေ သတင်ပါ။ မန်ချက်စတာယူနိုက်တက် မန်နေဂျာဟောင်း တန်ဟက်စွာ လာဖို့ 2025-2026 ရာသီမှာ ဒတ်ချ်ဘောလုံးလောက၏ ထိပ်တန်းအသင်းဖြစ်တေ အေဂျက်စ် အမ်စတာဒမ်အသင်းကို တာဝန်ယူဖို့ ဟိုင်နေရေလို့ ကလပ်၏ နက်ရှ်နယ်ဒါရိုက်တာက ပြောကြားခါပါရေ။ နည်းပြတန်ဟက်က စာရင်းထဲမှာ ပါနေစွာကြပါယာ သူက နာမည်ကြီးရေ နည်းပြတယောက်ပါ။ သူ ဒေမှာဟိန်းတုန်းက ကောင်းကောင်း အလုပ်ကို လုပ်ခပါရေ။ ကျွန်တော် သူ့ကို စကားပြောခရေအချိန်မှာ သူက ပရိသတ်တစ်ယောက်အနေနဲ့ ဟိန်းရေဆိုပြီး ပြောပါရေလို့ ကုလားအီ Newsnight ဒါရိုက်တာ Alex Craig က ပြောဆိုထားပါရေ။ နီပြာတင်ဟေစွာ ကုန်ခရေ 2024 ခုနှစ် အောက်တိုဘာမှာ မန်ယူအသင်းကနေ အလုပ်ဖြုတ်ခံခရရေအချိန်ကပင် အလုပ်လက်မဲ့ ဖြစ်ခပြီးကေ လဟိန်း မေလ 19 ရက်နေ့က Ajax အသင်းကနေ နှုတ်ထွက်ခရေ နည်းပြချုပ် Ferry Unley နေရာမှာ အစားထိုးဖို့ ဟိန်းနေရေလို့ Alex Craig က Dutch ရုပ်သံ NOS ကို ပြောခစလေ ဖြစ်ပါရေ။ အသက် 55 နှစ်အရွယ် တင်ဟေစွာ 2018 ခုနှစ်ကနေ 2022 ခုနှစ်အထိ Ajax မှာ နည်းပြအဖြစ် တာဝန်ထမ်းဆောင်ခစွာ ဖြစ်ပြီးကေ အသင်းနှင့်အတူ လိဂ်ဖလား သုံးလုံး ဆွတ်ခူးရဟိန်းထားစွာ ဖြစ်ပနာ် 2019 ခုနှစ်မှာ ကလပ်အသင်းကို ချန်ပီယံလိဂ် ဆီမီးဖိုင်နယ်ကို ပို့ဆောင်ထားနိုင်ခစွာလေ့ ဖြစ်ပါရေ။ ဆက်လက်ပြီးကေ ဂန္ဓဝင်အင်္ကျီ နံပါတ် 10 ကို ယမီး ဝတ်ဆောင်ကစားဖို့ ဟိန်းပါရေ။ ဘာစီလိုနာသင်း၏ အထင်ကရ ဂန္ဓဝင်အင်္ကျီ နံပါတ် 10 ကို ဘာစီလိုနာ၏ လာမာစီယာ အကယ်ဒမီထွာ တောင်ပံကစားသမား လာမ ယမီး ဝတ်ဆောင်ကစားဖို့ ဟိန်းရေလို့ စပိန်သတင်းတိက ဖော်ပြထားပါရေ။ ဘာစီလိုနာသင်း အနေနန့် ဒေခုနွေရာသီမှာ ယမီးကို စာချုပ်သစ် ချုပ်ဆိုဖို့ စီစဉ်နေပြီးကေ စာချုပ်သစ် ချုပ်ပြီးစွာနန့် တချိန်က မက်ဆီ ဝတ်ဆောင်ကစားခရေ ကျွတ်နံပါတ် 10 ကို ဝတ်ဆောင်ခွင့် ပီးဖို့လို့ ဆိုပါရေ။ အသက် 17 နှစ်အရွယ် စပိန်လက်ရွေးစင် ယမီးစွာ ဒေရာသီ ဘာစီလိုနာနန့် ပြည်တွင်းဖလား သုံးကြိမ် ဆွတ်ခူးထားစွာမှာ အဓိက အခန်းကဏ္ဍကနေ စွမ်းဆောင်ပီးထားပြီးကေ ပြိုင်ပွဲစုံ 54 ပွဲမှာ 18 ဂိုးသွင်း 29 ဂိုး ဖန်တီးပီးထားပါရေ။ ဘာစီလိုနာသင်းစွာ ယမီး အသက် 18 နှစ် ပြည့်စွာနန့် စာချုပ်သစ် ချုပ်ဆိုဖို့ စီစဉ်ထားပြီးကေ စာချုပ် ဖျက်သိမ်းကြေး ယိုကေ ယူရို 1 ဘီလီယံအထိ ထည့်သွင်းချုပ်ဆိုထားဖို့လို့လေ့ သိရပါရေ။ နောက်ဆုံးတစ်ပုဒ်ကတော့ခါ စီးရီးဖလား အဆုံးအဖြတ်ပွဲကို နည်းပြ ကွန်တီ နှင့် အင်ဆာဂီ နည်းပြခွင့်မရဆိုရေ သတင်းပါ။ နာပိုလီအသင်း နည်းပြ အန်တိုနီယို ကွန်တီ နှင့် အင်တာမီလန်အသင်း နည်းပြ စီမိုနီ အင်ဆာဂီတို့ကို အီတလီ စီးရီးဘောလုံးအဖွဲ့ချုပ်က တစ်ပွဲပဲ ပြစ်ဒဏ်ချမှတ်လိုက်တေအတွက် သူတို့နှစ်ယောက်စလုံးစွာ စီးရီးချန်ပီယံဆုဖလားအတွက် အဆုံးအဖြတ်ဖြစ်တေ ရာသီပိတ်ပွဲကို လေ့ကျင့်ဖို့ ဟိန်းနေကြောင်း ရိုက်တာသတင်းဌာနမှာ ဖော်ပြထားပါရေ။ နည်းပြ ကွန်တီစွာ တနင်္ဂနွေနေ့က ပါမာနှင့် ဂိုးမဟိန်း သရေကျခရေပွဲမှာ ပြိုင်ဖက်နည်းပြနှင့် ဒေါသတကြီး စကားများခလို့ အနီကတ်နှင့် ထုတ်ပယ်ခံခရရေအတွက် တစ်ပွဲပဲ ပြစ်ဒဏ်ချမှတ်ခစွာ ဖြစ်ပါရေ။ ယင်းအတူ နည်းပြ အင်ဆာဂီမှာလေ့ လာဇီယိုနှင့် သရေကျခရေပွဲမှာ လာဇီယိုနည်းပြ မာကို ဘာရိုနီနှင့် စကားများခရေအတွက် အနီကတ် အပြတ်ခံခပနာ် တစ်ပွဲပဲ ပြစ်ဒဏ်နှင့် ငွေဒဏ် ယူရို 5000 စီ ချမှတ်ခံခရစွာပါ။ ရာသီနောက်ဆုံးပိတ်ပွဲကို မေလ 23 ရက်နေ့ည နာပိုလီအသင်းက ကာကလီယာရီအသင်းနှင့် ဟိန်းပြရဖို့ ဖြစ်ပနာ် အင်တာမီလန်အသင်းက ကိုမိုအသင်းနှင့် ဟိန်းပြရဖို့ ဖြစ်ကြောင်း အီတလီ စီးရီးဘောလုံးအဖွဲ့ချုပ်က အတည်ပြုထားပါရေ။ လဟိန်း နာပိုလီက 89 မှတ်နှင့် ဇယားထိပ်မှာ ရပ်တည်နေပနာ် အင်တာမီလန်က 88 မှတ်နှင့် ဒုတိယနေရာမှာ ရပ်တည်လို့ ဟိန်းနေကြောင်းလေ့ သိရှိရပါရေ။ ဟုတ်ပါရေ။ ဒေနေ့တွာ သတင်းတိကိုတော့ခါ ကျွန်တော် ညီမနှစ်ယောက်က တာဝန်ယူတင်ဆက်ပီးခခဲ့စွာ ဖြစ်ပါရေ။ အကျွန်တော် Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွန်းထား 8 နာရီနန့် ညစာ 8 နာရီတို့မှာ Telegram Channel ပြင် YouTube, Facebook, Website တို့မှာလေ့ ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိဘ ညီအစ်ကို မောင်နှမအပေါင်းတို့ အခုလဟိန်း ကြုံတွေ့နေရတဲ့ အခက်အခဲ အကျပ်အတည်းတိကနေ အမြန်ဆုံး လွတ်မြောက်နိုင်ကြပါစေလို့ အကျွန်တော် Arakan Princess Media ညီအစ်ကို မောင်နှမတိက ဆုမွန်ကောင်း တောင်းပီးလိုက်ပါရေ။ နားထောင်ပီးခရေအတွက်လေ့ ကျေးဇူးအများကြီးတင်ပါရေ။